မင်္ဂလာပါရှင်ကျော်တော်လက်စတိုရီ YouTube Channel ကနေပြန်လည်ကြိုဆိုပါရရှင်နေ့စဉ်နေ့တိုင်းမှာပရလောကရဲ့ဖြစ်ရမယ့်ဇလံကောင်းတွေကိုတင်ဆက်ပေးနေပါတယ်ဒီနေ့တင်ဆက်မယ့်ဇလံကတော့စာရေးဆရာဇေယနာရာမညာရေးသားထားတဲ့အောင်မြတ်တာနဲ့ကာမတိတ်တိကျင့်စဉ်ဆိုတဲ့ဇလံတစ်ခုနဲ့အတူတဆက်ထဲမှာပဲအောင်မြတ်တာနဲ့ပျောက်ကွယ်နေသောဖခင်ကြောင့်ဆိုတဲ့ဇလံတွေကိုတင်ဆက်သွားမှာဖြစ်ပါတယ်တင်ဆက်မှုကိုမစတင်ခင်မှာတန်ဆင်တို့ Channel ကို Like and Subscribe နဲ့အားပေးဖို့တောင်းဆိုချင်ပါတယ်ဇလံအသစ်တွေတင်နိုင်သိရှိစေဖို့အတွက်ဘီနာမရှိတဲ့ချက်ပေးခေါင်းလောင်းကိုနှိပ်ထားပေးပါရှင်။ညပန်းတယောက်ရေလာခတ်တာလည်းမတွေ့ဘူးနော်။အတန်သင့်ကျေဝန်းနဲ့လက်တူးတွင်းတွေကရေကိုငင်းရင်ပြောလိုက်တဲ့အေးကျွေးရဲ့စကားကြောင့်လုံကြီးစုပ်ကိုခေါင်းခုလုံနေတဲ့မိရင်ကညပန်းနေမကောင်းဘူးလို့သူ့အမေပြောတာကြားတာပဲ။တကိုယ်လုံးအားမရှိသလိုဖြစ်နေလို့ကျက်စုပ်ပြုတ်လှုပ်ပေးနေရတဲ့တဲ့။သူများအမေတွေများအားကြပါပြီတော်။ကျုပ်တို့အမေတွေနဲ့များကွာပါမျက်နှာတိမျက်နှာသားနဲ့ပြောလိုက်တဲ့အေးကျွေစကားကြောင့်မိရင်အပါအဝင်ရေလာခတ်ကြတဲ့အပြိုလေးတွေအားလုံးတခိခိနဲ့ရေလိုက်ကြတယ်။ဒါကတော့ရွှေတစုပ်ရွာရဲ့ညနေခင်းအလှတရားတစ်ခုဒီလိုနဲ့တပတ်လောက်ကြတော့မိရင်တယောက်ဖျားပါလေရောအမေဟင်အဖျားတက်လို့လားမဟုတ်ပါဘူး။ဒါပေမဲ့တကူလုံးအားမရှိသလိုဖြစ်နေတယ်။ဖျားနေတာဆိုတော့ဒီလိုပါပဲ။တရက်နှစ်ရက်လောက်နားလိုက်ရင်တက်တာသွားမှာပါ။မိရင်ကပြေကျနေတဲ့သဖင်တွေကိုတပတ်ရှုံထုံးလိုက်ပြီးအမေတတိထားမိလားအခုတလောရွာတွေကအပြိုတွေအားလုံးနေမကောင်းခဏခဏဖြစ်ကြတယ်နော်တမီးတို့သုံးရင်ကျော်ခင်ယူလေဖျားနေတယ်မလားတိတ်ဆိုင်တာဖြစ်မှာပါရဲ့ဂရုတ်ဂရက်တွေတိတ်မတွေးနေနဲ့မိရင်လေသူအတွေးလွန်တာဖြစ်မှာပါဆိုပြီးအိမ်နေရန်ကိုမိကမှိန်နေလိုက်တယ်ရွှေတဆုပ်ရွာရဲ့အနောက်ဘက်မှာတော့ထုံးကျောက်တောင်ကျောတစ်ခုရှိပြီးအဲ့ဒီတောင်ကအလွန်မဆောက်တဲ့အတွက်ရွာသားတွေအနေနဲ့သွားလာတာမရှိသလောက်ကိုနေပါခဲ့တယ်ဒါပေမဲ့ထုံးကျောက်တောင်အလေကကဘာလေးတစ်ခုမှဆိုရင်တော့ယောက်ျားပီသားတဲ့မျက်နှာကိုပိုင်ဆိုင်ထားပြီးလူတစ်ယောက်ကခြေထောက်ကိုတွဲလောင်းချပြီးရွှေတဆုပ်ရွာဘက်ကိုမျက်တောင်မခတ်တမ်းစိုက်ကြည့်နေခဲ့တယ်။သူ့ရဲ့ဘေးမှာတော့တောင်းတောင်နဲ့လှုပ်ထားပြီးရက်တောင်နဲ့စင်စွဲရိုးတက်ထားပြီးဓမြောင်တလက်ရှိနေခဲ့တယ်။နေဝင်ရီတရောမှောင်စာပြိုးချင်ရောက်တော့ကပင်းရံမှာထိုင်နေတဲ့လူကတောင်းမီရက်တောင်နဲ့ဓမြောင်ကိုကောက်ကင်ပြီးအောက်ချမ်းမြင်ကိုဖနှောင်းနဲ့စက်ခနဲပေါက်လိုက်တဲ့အချိန်သူ့ရဲ့ခန္ဓာကိုယ်ကအမြုပ်ဆန်လို့ဆွေခနဲမိုးပေါ်ထောင်တက်သွားခဲ့တယ်။အချိန်ကတဖြည်းဖြည်းကုန်လာတာနဲ့အမျှရွှေတဆုပ်ရွာလေးကတိတ်ဆိတ်ငြိမ်သက်လာခဲ့တယ်။အဲ့ဒီအချိန်လူတယောက်ရွာထဲကိုအေးအေးလူလူဝင်လာခဲ့တယ်။အိမ်ရှိမှစကားထိုင်ပြောနေကြတယ်။တက်ကြီးပိုင်းလူတွေကသူတို့အရှိကနေဖြတ်လျှောက်သွားတယ်။လူကိုမတွေ့မြင်တဲ့ပုံစံနဲ့ပြောလက်ဆစကားကိုဆက်ပြောနေကြသလိုအိမ်တွေမှာမွေးထားတဲ့ခွေးတွေကလည်းအတံမထွက်ပဲတက်အီအီနဲ့ငြိမ်ကုန်နေကြတယ်။အိမ်တရေရရလမ်းလျှောက်လာတဲ့သူကအိမ်တအိမ်ရှိကိုရောက်တော့အိတ်ကက်ထဲမှာပါတယ်ပလင်းတလုံးကိုထုတ်လိုက်ပြီးအထင်းမှာပါတဲ့အရည်တွေကိုအိမ်ဝိုင်းထဲကိုပတ်ဖြန်းချလိုက်တယ်။စီရည်တွေကအိမ်ဝိုင်းထဲကိုရောက်တာနဲ့အငွေ့ပြန်သွားပြီးဇီးစဝါရနတ်လိုမှွေးကြိုင်နေရနတ်တွေထွက်ပေါ်လာခဲ့တယ်။ခဏနေတော့ရက်ကြည့်နေတဲ့လူကခြံထဲကိုအသာဝင်လာပြီးလော့ချထားတဲ့အိမ်တကာပေါက်ကိုစူးစိုက်ကြည့်ပြီးနှုတ်ကနေကာတာတစ်ပုဒ်ကိုထန်ကရင်ကြကြညှော့လိုက်တဲ့အချိန်ကြောက်ဆိုတဲ့အတန်နဲ့အတူတကားချက်ကသူ့အလိုလိုပွင့်ထွက်သွားခဲ့တယ်။တကားပွင့်သွားတော့အိမ်ပေါ်ဝါမှာရက်နေတဲ့လူကအိမ်မော်ကိုတက်လာပြီးအခန်းထဲမှာအိပ်ပျော်နေတဲ့မိန်းကလေးဘေးမှာပစစ်တုပ်ထိုင်ချလိုက်တယ်။ဘာစို့ဘာမှမသိပဲအိမ်မော်ကြနေတယ်။မိန်းကလေးရဲ့မျက်နှာပေါ်ကစံစတွေကိုလက်နဲ့အသာဖယ်လိုက်ပြီးမျက်လုံးကိုမှိတ်ခါကိုသေးနှံတွေကိုအာရပါရရှူပြစ်လိုက်တယ်။အတန်ကြာရှူရှိုက်ပြီးတဲ့အချိန်မှာတော့ဒေါမီရက်တောင်နဲ့ခန္ဓာကိုယ်တစ်ခုလုံးကိုဝှေ့ယမ်းလိုက်တော့အိပ်ပျော်နေတဲ့မိန်းကလေးရဲ့ကိုသေးကနေအဖြူရောင်အခုံးငွေတွေထွက်ပေါ်လာခဲ့တယ်။အခုငွေတွေထွက်လာတာမြင်တော့ပဝင်းကျင်ကိုမပြန့်လွင့်အောင်ဒေါမီရက်ကိုကျွမ်းကျင်စွာခက်ကစားလိုက်တော့အခုငွေတွေကရက်တောင်လေးကိုစိတ်ဝင်ကဖျောက်ကွယ်သွားခဲ့တယ်။အခုငွေတွေပျောက်တာနဲ့စင်စွေရိုးတက်ထားတဲ့ဓမြောင်ကိုထုတ်ပြီးအိပ်ပျော်နေတဲ့မိန်းကလေးရဲ့လက်မောင်းနှင်းကိုသွေးဆုံယုံထိုးဆိုင်လိုက်တယ်။ဓမြောင်ထိတ်နဲ့သွေးစားတွေစထိတဲ့အချိန်စင်စွေရိုးလက်ကင်ကအနီရအဖြစ်ပြောင်းလဲသွားခဲ့တယ်။လက်ကင်ရိုးတစ်ခုလုံးအနီရအဖြစ်ပြောင်းသွားပြီးဆိုမှအသာအရာပြန်နှုတ်ပြီးအိမ်မောနေစင်းကအမောင်တူတဲကိုတိုးဝင်ပျောက်ကွယ်သွားခဲ့တယ်။နောက်တနေ့မနက်ရောက်တော့ရွှေတဆုပ်ရွာရဲ့ကုန်းတော်ကင်မာလေးဖြစ်တဲ့မူဒရာပြိုတယောက်အိယာတဲ့ကမထနိုင်လောက်တဲ့အထိဖျားပါလေရောအရင်ကဆိုမိန်းကလေးတွေတပတ်တယောက်ဖျားနာကြပြီမင်းအခုနောက်ပိုင်းကျတော့နှစ်ရက်ချားလောက်ဆိုနောက်တယောက်ဖျားနာလာတဲ့အတွက်ရှေးမီနောက်မီလူကြီးတွေကဒါသွေးရိုးသားရိုးမဟုတ်ဘူးဆိုတာကိုရှေးမီလာကြတယ်။လူကြီးတွေလည်းရွာနီကျောက်ဆက်မှာရှိတယ်တန်ဃာတော်တွေကိုပင့်ဖိတ်ပြီးရွာလုံးကျအနည်းငယ်ကင်းပရိတ်တွေရော့
ကမဝါရီဖတ်နေတာကိုလူတယောက်ကတောင်ဆောင်မော်ကနေကြည့်ပြီးသဘောကျစွာရှိမောနေလေရဲ့ဒီရွာကနေဖြတ်ထွက်ရင်ကောင်းလမ်းမပေါက်ဘူးထင်နေတော့ဆရာမဟုတ်တော့လေဆက်မီပြီးထတ်သွားကြတာပေါ့ဆရာတပည့်နှစ်ယောက်စကားတပြောပြောနဲ့လျှောက်လာရင်ရွာလမ်းမကိုရောက်တော့အင်းကြီးစားကိုတယောက်ယောက်ကလှမ်းဆွဲထားသလိုဖြစ်နေတာသတိထားမိခဲ့ကြတယ်အနောက်ကိုလှည့်မကြည့်တော့ဘဲဘသူကမှမတွေးတဲ့အတွက်တာမန်တော့မဟုတ်တော့ဘူးလို့တွေးပြီးအာယုံတွေကိုစူးစီးပြီးကြည့်လိုက်တော့ရောင်ပေစုကလေးနဲ့ကလေးတယောက်ကိုမြင်လိုက်ရတယ်။ဆရာတို့ကအခုမှလာတဲ့ကြတားကမနဲ့ထဲကစောင့်နေတာဆိုပြီးမပီကလာပီကလာနဲ့ပြောတော့အောင်မြတ်သားကတားကိုဘသူကစောင့်ခိုင်းထားလို့လဲ။အဖိုးကသူ့အတိတ်ထံဝင်သွားလို့တားကိုစောင့်ခိုင်းပြီးအမှားစကားပြောခိုင်းလိုက်တယ်။ဟေးဘလို့အမှားစကားလဲကွာ။အဖိုးကပြောတယ်ရွာအနောက်တောင်တန်းမှာမကောင်းတဲ့လူတယောက်ရောက်နေတယ်တဲ့။အဲ့ဒီလူကရွာထဲကမမရီစီကိုဒုက္ခပေးမလို့လုံနေတယ်လို့ပြောခိုင်းထားတာရောင်မေစုလေးနဲ့ကလေးရဲ့စကားကြောင့်အောင်မြတ်သားတို့အခြေအနေကိုရှိမိဟန်နဲ့နေလိုက်ပြီးတလောက်ဆိုတတာဝန်ကြီးပါလိ။တွားကစားတော့နော်လို့ပြောပြီးခေါင်းကိုပုတ်လိုက်တော့ရောင်မေစုနဲ့ကလေးကအနီးနားကတစ်ပင်နောက်ွယ်ကိုဝင်းရောက်ပျောက်ွယ်သွားခဲ့တယ်။အောင်မြတ်သားတို့လည်းအခြေအနေကိုအကဲခတ်ဖို့အတွက်ခရီးသွားဟန်လွှဲလောက်ခါရွာလေးစည်ရက်မှာတဲခဲ့ကြတယ်။ညနေဆုံးရောက်တော့နှုတ်ခမ်းလေးဖြူဘက်ဖြူရော်ဖြစ်နေတယ်။မိန်းကလေးတယောက်ကိုလှဲပေါ်တင်လာတာမြင်တော့အောင်မြတ်သားကလှဲနှောင်းကိုမယောင်မလဲသွားပြီးဒီမိန်းကလေးပုံစံကြည့်ရတာအာအင်ချိနေနေတယ်လို့ပဲဗျ။ဘာများဖြစ်တာပါလဲ။အလုတ်ပင်ပန်းပြီးဖြားတာဖြစ်မှာပါဗျ။ဒါနဲ့ခမားတို့ကရွာမှာမတွေ့ဘူးပါဘူး။လှဲသမားရဲ့စကားကိုကြားတော့အောင်မြတ်သားကလွဲအိတ်ကိုမြင်သာအောင်ပြလိုက်ပြီးကျုပ်တို့ဟာနယ်လက်စည်းကိုပေးနေတဲ့သူတွေပါ။ဒီမိန်းကလေးဖြစ်တဲ့ရောဂါမျိုးကိုပျောက်အောင်ကုနိုင်ပါလိမ့်။ဒါဖြစ်အိမ်ကိုကြွားခဲ့ပေးပါလားခြေကြွားကပေးပါမယ်ဗျရပါလေမိတ်ဆွေတို့ပဲရှေ့ကလမ်းပြပါကြုံလိုက်ခဲ့ပါမယ်အောင်မြတ်သားလည်းအိမ်ကိုရောက်တော့နာမကျန်းဖြစ်နေတဲ့မိန်းကလေးကိုအဖြစ်သဘောအနေနဲ့ကြည့်လိုက်ပြီးစိတ်ပူစရာမရှိပါဘူးဒီစည်းကိုသုံးခွက်တစ်ခွက်တင်ကြိုတက်ရင်တတ်တာပါပြီလို့ပြောပြီးမိုင်းကင်ဆက်ကိုနဲ့ထုတ်ထားပြီးအထုပ်တစ်ထုပ်ကိုပေးလိုက်တယ်အောင်မြတ်သားလည်းအိမ်ရှင်တွေပေးတယ်ခြေကြွားကတော့လူမမအတွက်ပြန်ပေးခဲ့ပြီးအိမ်ပေါ်ဆင်းလာတဲ့အချိန်တကားပေါင်းမှမတိမသားလေsurprise ထားခဲ့လိုက်တယ်။နောက်တနေ့ရောက်တော့မနေ့ကကြည့်ပေးခဲ့တဲ့လူနာကချက်ချင်းဆိုသလိုထူးထူးထောင်ထောင်ဖြစ်လာတဲ့အတွက်တရွာလုံးမှရှိတဲ့လူနာတွေအားလုံးအောင်မြတ်သားတို့စီရောက်လာခဲ့တယ်။အောင်မြတ်သားလေးနှာစီချောင်းဆိုးတာတွေကလက်ခံကုသပေးပြီးမိုင်းခိုင်ဆက်ကုန်းနဲ့ထုတ်ထားတဲ့စေတမျိုးတွေကိုသာပေးခဲ့တယ်။လူနာတွေကိုလည်းစေတွေမကုန်မချင်းဆက်ကုန်းကိုမပြစ်ထုတ်ဖို့တေချာမှရင်စိတ်ရှည်စွာနဲ့စောင့်ဆိုင်နေခဲ့တယ်။ဒီလိုနဲ့သုံးရမြောင်ရမှာတော့စေရနောင်းကိုရောင်ပေစုနဲ့ကလေးပြန်ရောက်လာပြီးဒီညဟိုလူကြီးလာမဲတဲ့အဖိုးလာရင်အဲ့လူကြီးတိမဆိုးလို့တောင်းကိုပြောခိုင်းလိုက်တာဆိုပြီးတည်င်းလာပို့ပါလေရော့အောင်မြတ်သားတို့လေအခြေအနေကိုသိထားပြီးမို့အနောက်မှာအမြဲတမ်းစောင့်ကြက်နေတဲ့အဆောက်တွေကိုခိတ္တဖဲ့ခိုင်းပြီးတာမန်လူတွေအနေအထားနဲ့အမောင်တို့တွေကနေစောင့်ကြည့်နေခဲ့တယ်ညတကောင်အချိန်ရောက်တော့တောင်းမီရတောင်ကိုတစ်ဖက်ဖက်ခတ်ပြီးတလန်းချင်းလျှောက်လာတဲ့လူတယောက်ကိုလာရောက်အောက်မှာမြင်လိုက်ရတယ်ဝင်းမင်းရောင်တော်ရင်အင်ကြီးကိုကြာနာစွာဝတ်ထားပြီးရွှေမင်းရောင်ဂျိတ်လုံးကြီးကိုခောက်ရိုးကြစွာဝတ်ထားတဲ့လူရဲ့ဟန်ပန်ကရုပ်ရှင်မင်းသားတယောက်လို့စမတ်ကြနေခဲ့တယ်။အဲ့ဒီလူကဟန်ပါပါနဲ့လျှောက်လာရင်အိတ်တအိမ်ရှိကိုရောက်တော့အိတ်ထဲကဘူးတစ်ခုကိုထုတ်ခါပတ်ပြင်းလိုက်ပြီးတော့ခြံလေးကိုဝင်ဖို့လုံနေရကနေချက်ချင်းဆိုသလိုအနောက်ကိုစုပ်လိုက်ပြီးဖနှုန်းတစ်ချက်ပေါက်လိုက်တော့မျက်စိရှိကနေဖြက်ခနဲပြောက်ွယ်သွားခဲ့တယ်။ဟာဒီကောင်ကဘာလဲဘလို့လုံးရိမ့်မိသွားတာလဲဆရာမောင်ကောင်းကမကြည်မချမ်းရေရိုးလိုက်တော့အောင်မြတ်သားကအဆောင်တွေကိုဖယ်ခိုင်းထားတာတောင်မှငါတို့ရှိနေတာကိုသိတယ်ဆိုတော့သူ့အစွမ်းကိုအထင်သေးလို့မရဘူးဒီကောင်ကဘလို့လုံးမလဲဆရာရွာထဲကိုနောက်တစ်ခေါက်ထပ်ဝင်လာဖို့ကမလွယ်တော့ဘူးထင်နေသူမလာလေငါတို့သူ့စီသွားကြရတာပေါ့ဒီအကြောင်းနဲ့ပတ်သက်ပြီးရွာထဲကလူတွေဘယ်သူမှမသိပါစေနဲ့အောင်မြတ်သားလေမောင်ကောင်းကိုသတိပေးပြီးလွယ်ရည်ထဲကနေမိုင်းကင်ဆက်ကိုအချုပ်ထုတ်ခါအင်းသမားတွေရေးဆွဲနေလိုက်တယ်။ညလူကြီးတိတ်တဲ့ချင်းအောင်မြတ်သားတို့အနေနဲ့ရွာအနောက်ဘက်တောင်ကုန်းတွေစီကိုထွက်လာခဲ့ကြတယ်။သူတို့မှာတော့နီညိုရောင်လွဲအိတ်တလုံးကလွဲပြီးဘာမှမပါပေမဲ့ပန်ပန်တွေကတော့ခောပဏီတက်ကြီးကိုဥဆောင်ထားပြီးစစ်သူကြီးတွေလိုရေးရင်းနဲ့အသွင်ကိုစောင့်နေခဲ့တယ်။တောင်ကုန်းအောက်ခြေကိုရောက်တော့အသင်ပါလာတဲ့အင်းသမားတွေကိုတန်ရှင်းတဲ့နေရာမှာနေရာချပြီးဖျောင်းနိုင်ငါးတိုင်ထွန်ပြီးအထက်ဆရာကြီးတွေနဲ့တကွလောကပါလာနတ်မင်းတွေကိုတိုင်တဲပင့်ဖိတ်လိုက်တဲ့ပြီးတာနဲ့တောဆောင်နဲ့တောင်ဆောင်နဲ့တွေကိုခေတ္တဖဲ့ခိုင်းပြီးတောင်ချေရင်းကိုလက်ညှိုးထိုးပြီးဒီတောင်ကျောင်းမှာခိုးအောင်နေထိုင်ပြီးတားဖြူသမီးဖြူတွေကို
ठीक है ने ना आउं लोग सांग नी डे अच्छे प्यार वही जागा अकुछ अच्छे जो अच्छी यासी अमें आना को लोग समागा मक्का में ये नहीं आउं पुलाव भाजी डालू अमें पीले डो अलोमी ने टांगों मोगाने लूटिया लोगने कौनसे लागे डे ये ना तो तो ऐया मिये ने लोगा आउं ये तारुगो मिये अटोगो अनों अश्य पीरावे, कोलां को त्वासा मा क्वालू प्योपी, टाउमी या टाउंगो हांपापा खानी केरे, तेंये लो या ट्रीगो, श्या टांगानी जम्मे सूपी, गरी पी नो चुटू ठ्वात्वा पीवामे, निजा माओ, चोका पदूगो मा, टोका पी नीरा महोपू, चोये चेंजें अट्वा, लो अटे अप्योजें ये कुंगे को जूरावे शीरे, टाउ पाचाउ नो श्या चेने या डाले, तें अने ने, चेंजें असें टनी जेमो, कोठी कोका या, मच्यू लो ना महोला, เตี้ยเจี้ยเซียนอ๋องหญิงเก๋ยอเป็ดเก๋เน่เม็งกะลี่ตุยปะหลอกทุกข์ยอกเมซูราตี้ลุลายอกหันต้าราเวอ๋องเมตตาสกาจองมะละมะกะมายัดนี่เดตุกาดอดาถั่วเตหันเน่ญีจีโอพะหนอกเน่ป่องไล่ดออ๋องมาชี้เดญีจีตุยเป้โอพ้อกะเน่ล้วนถั่วตวาเก๋เดงาโซเรก๋องกะเล่นีโนอเม็งเป้ไรไล่นาเสียหล่าอซ้อนชิงงาป่าซ้ำมาอะช่องเป้เรถี่ไต่ซังงานายีโนนีโนเน่ยอกลงโกติ้งก่อปี ทำไมเป้วัดท่ามาฮ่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 าฮ
ို့ဆရာတပည့်တွေမျက်လုံးကိုလက်နဲ့ကားလိုက်တဲ့အချိန်ကျေလောင်နဲ့ရည်တံတစ်ခုထွက်ပေါ်လာခဲ့တယ်။ဆရာဟိုကောင်မရှိတော့ဘူး။မောင်ကောင်းရဲ့စကားကြောင့်အောင်မြတ်တာကလေပြင်းတိုက်ခတ်တဲ့ဘက်ကိုကြည့်ပြီးတစုံတစ်ခုကိုတွေးနေတဲ့အချိန်တောင်နံရံတဲကနေအနေငယ်မှိန်ပြားတဲ့အစင်တစားကိုဝတ်ထားတဲ့နှက်တစ်ပါးထွက်ပေါ်လာခဲ့တယ်။သင်ကဘသူပါလဲ။ကျုပ်ကဒီတောင်ကိုစောင့်နေတောင်စောင့်နှက်ပါ။ဆရာတို့စလာတဲ့ကကျုပ်တတိပေးဖို့လုပ်ပေးမယ်။အခွင့်မသားလို့ပြောမရခဲ့ပါဘူး။တင်ကကျုပ်တို့ကိုဘာများပြောချင်တာလဲ။ဆရာတို့နဲ့ရင်ဆိုင်နေတဲ့သူကမဟူရတော်နဲ့ထဲမှနေပါလိ။သူ့မှာအရန်အစွန်ထက်တဲ့ဆရာတစုလည်းရှိနေပါသေးတယ်။ခုနကတိုက်ခတ်လာတဲ့လေနီချန်းကသူ့ဆရာဖန်တီးလိုက်တဲ့အရာပါ။ဒါဆိုသူတို့ကဘာသဘောနဲ့ရှောင်ထွက်သွားကြတာလဲ။သူတို့ချင်းစင်မပြီးဆုံးသေးလို့ရင်မဆိုင်တာပါ။မနှက်ဖြန်ညတကောင်အချင်းအပြိုစင်တယောက်ရဲ့ကိုငွေကိုရတာနဲ့ချင်းစင်အောင်မြင်တော့မှဖြစ်လို့မဖြစ်တဲ့နာရီမဖြစ်အောင်ဆရာတို့ကူညီပေးဖို့တောင်းဆိုပါရည်။ကျင့်စဉ်အောင်မြင်ရင်ကိုဘာတွေဖြစ်လာမလဲ။သူတို့ကျင့်စဉ်အောင်တာနဲ့အမျိုးကောင်းသမီးတွေရဲ့ဘဝကိုနီးအမျိုးမျိုးသုံးပြီးဖြည့်ဆည်းဖြစ်ကြမှာပါဆရာ။ဒါဖြင့်သူတို့နေတဲ့မဟုရတော့ကိုဘလို့သွားရမလဲ။လမ်းညွန်ပေးပါအောင်။ဆရာတို့သွားဖို့အတွက်အထက်နှက်ကြီးတွေကခွင့်ပြုထားပါရည်။ဒါကြောင့်ဟောဒီတစ်တုံးပေါ်မှာတင့်တော်တို့ထိုင်ပေးပါ။ရင်းကြီးအထက်ထက်တက်နေတယ်။လေးပြီးသားသားရှိတဲ့တစ်တုံးကိုလညိုထိုးပြလိုက်တော့မောင်ကောင်းကဒီနဲ့ငါတို့ကိုနောက်နေတာလားဆိုပြီးဘူကလန့်ကြည့်နေတဲ့အတွက်တောင်စောင်းနှက်ကဆရာတို့ကိုနောက်ပြောင်ပြောဆိုတာမဟုတ်ပါဘူးလို့ပြောပြီးတစ်တုံးကိုလက်နဲ့တတ်လိုက်တော့ရေကြီးဘက်တွေအလွှာလိုက်ကွာကြပြီးရွှေအတိပီးတဲ့တစ်တုံးဖြစ်သွားခဲ့တယ်။အဲ့ဒီတော့မှအောင်မြတ်သားတို့လည်းရွှေတစ်တုံးပေါ်မှာတင်ပလွယ်ထိုင်လိုက်ပြီးမဟုရတော့ကိုသွားဖို့စောင့်နေလိုက်တယ်။တောင်စောင်းနှက်လည်းအောင်မြတ်သားတို့နေရာယူပြီးတာနဲ့ရွှေတစ်တုံးကိုလွှတ်လိုက်တော့လေတူးတန်တစ်ချက်နဲ့အတူဘေးပဝင်းကျင်တစ်ခုလုံးရိတ်ခနဲရိတ်ခနဲပဲမြင်လိုက်ရတယ်။စက္ကန့်20လောက်ကြာပြီးတဲ့အချိန်မှာတော့ရွှေတစ်သားလုံးကတစ်ပင်တွေထူထပ်စွာပေါက်နေတဲ့တောဆက်တစ်ခုနားမှာရက်သွားခဲ့တယ်။အောင်မြတ်သားတို့လည်းဒါကမဟုရတော့ဖြစ်မယ်လို့တွေးပြီးဆင်းလိုက်တဲ့အချိန်တစ်သားတို့ကလာရလန်းအတိုင်းပြန်ထွက်သွားတာကိုမြင်လိုက်ရတယ်။ဆရာတောကဒီလောက်ကြေးတာအထက်ထိဝင်မလို့လားလောလောဆယ်အစင်သင့်တဲ့နေရာကနေဝင်ရမှာပဲငါတို့ရောက်နေတာသိရင်သူတို့ဘက်ကစပြီးလှုပ်ရှားလိုက်မယ်။အောင်မြတ်သားစကားကြောင့်မောင်ကောင်းလေးချုံမရှိတဲ့ဘက်ကိုရွေ့ပြီးတော်ရဲကိုဝင်လာခဲ့လိုက်တယ်။အတန်ကြာသွားပြီးချိန်မှာတော့မြောက်အော်တန်ခြေဟောက်တန်တွေအပြင်တောကောင်ငယ်လေးတွေရဲ့အုံမီတန်တွေကိုစတင်ကြားလိုက်ရတယ်။အဲ့ဒီအချိန်ဆရာအတန်တွေရုတ်တရက်တိတ်ဆိတ်သွားပါလား။ဒါကောင်းတဲ့လက္ခဏာတော့မဟုတ်ဘူးထင်နေ။မောင်ကောင်းစကားကြောင့်အောင်မြတ်သားကသွားလက်စခြေလန်းတွေကိုရက်လိုက်ပြီးအကြာအာယုံကိုစူးဆိုင်ပြီးနားထောင်လိုက်တော့ကြောအနောက်ဖက်ကနေအမီးပုတ်တန်တဲ့တဲ့ကိုကြားလိုက်ရတယ်။မောင်ကောင်းတရိထအောင်မြတ်သားစကားတံမဆုံးခင်ပါပဲကိုတော်ကြားတကောင်ကဝေါင္ကနဲ့အော်မီပြီးမောင်ကောင်းရဲ့ပခုံးကိုပုတ်ချလိုက်တယ်အာမောင်ကောင်းကအော်တန်းကြောင့်
ข้าวทั่วหลาเรกูรองจ้ากังอมยตาบักกูใส่มาเลยรอไปเตยเวชาวดีจ้าเรียมาลูเล่นี่เรียมังกองอุตาช่างนี่กี่เรียงหิที่จ้าเย่อมีมาอันนี้ยังจูจ้าชีท้าว่าละถ้าสุดที่กองเย่กูเรียงน่าจะเว็บบูอังลูท้าราไปลูเชี่ยวข้าอนามาจ้าเรียงเตยกันเจ้าตะคู่กูเกาอยู่ไปเที่ยมาอินเตยเวกูเล่ชีกังยินดาเอาหลานพี่อะไรเด้ดอดาเดจีมันพี่นี่เด้กูรองจ้ากังอินสายเวชีท้ารีเตยกันเจ้ากูเลยมีอ๋อเจ้าเชี่ยอมีกูข้า ตอนนั้นเธอถอดผีตัวเกเรอะไรรู้มาอมยตาเลยเลี้ยจานี่เดมังกรหัวปุยเธอปิงนั่นละมาเหล่าผีตัวนี้แล้วมองนี่อาโกเสียบยาเนี่ยเทปีมันเป็นไรต่อกูเอ็นี่เดอนาคตชัดเจนสุดลุมูลาอัดใจผีตัวเกเรคุณนาคตกูร้องจ้ากับเปียหนีปอลาราลีตีลูโต้สมาร์ตองอยู่ด้วยนี่ละมาจงบูบาบูบยาคุณนาคตใจเอโกเรโกน่าจะหุ่นสีอังลูทาราที่กำลังอารมณ์ยาวตัดติ่งนี่จ้าวีอมยตากับพี่ปีดานี่ แล้วเทกันทาร์เรตเทกันเจ้าเนี่ยมีเพียงโอจีเฉดดันสวยไหลปีเตนูกะอาจารย์นี่เนี่ยนู้นเสียตัวเลยเจ้าก็จำเป็นนู้นเสียยามาปอลูกเดียวปีเนี่ยจีโอเทกันเจ้าเนี่ยข้าเสียใจชาไหลเด้ได้เช่าตัวยามเนี่ยลาลีลีโตตะคู่ลงเลี้ยงหน่วยใจตะลุลงยันลาปีโตเลยแต่หน่วยลุอาจารย์นี่เสียใจทั่วปอลาเกเรเสียหัวกลางหน่วยยาวลาปีมองกลางยี่อาจารย์เจ้าเนี่ยลงหัวมอจีไหลดงจังชาวินเทพยามาเจนี่เด้ลูกเนี่ยยาวกูเมียไล่ยาเร่ เจ้าตัวนี้เด้โตเรที่ไล่ด่านายเนสุรงเตนุอสังอาปอเตติมาหอบผู้น้องนิยูยองตัวรีเอ็นยูวัฒนาเรลุยสกัดเจ้าอมยตากะเตกันเจ้าก็มีจีวัฒน์เท่าไรเป้เอาจ่าปอบยาเตนุอมุอจินวิโกสมายาเมอเชิงตาลารามุดีโอมายาวยาอังลาเกระอคุเชิงอาซาเป้เตนุเยอต้องชามุโกเป้เมงกลิมามะคันซาสียาบุลูพิโอไลต่อดาวมียาดาวกันทาเรลูกะเป้มายาเนเรตุโกตีดูพิโอสุนีดาโกมีไลยาลี แกเจ้าเย่ทบเต็นุอปอยังพี่มีตลบเชิดตัวเดียวลบย้อนดาวิโกเจ้ากับเวต้องมันมาลีเต็นุอันนี้เนี่ยเจ้าต้องมันนาโกลักขันปีลายาลันอันใดพี่ยาวะก็มีลีเต็นุเสียดเวเนียเจ้าไปเด็ดติสากุไลนัยเชจิมพี่เล่ตัวเมฮ่าฮ่าตะก้าโซเรเจ้ากะลูมาตะเชนโลต้องมันนาโกเจ้าตะตาละดิโลโซโรเลจินเซนปีมาอภิเดวิโกพี่เสียมาปอุตะก้าโซเรลูกะ เจ้าชาวบีมองกันเองเอาก็เล่นชาวเซนลาบีนี่เป็นงูยาวดานีปัจจุบันนี้จ้าเรื่องลูกให้เลยต่อเอาเมียตาโรยเลี้ยบเลี้ยงกันเลยไอ้ยังตัวส่งเรียนอะไรก็ลองจ้าลีกันลูกันเนี่ยคงทว่าเขาเล็กก็เข้มบุปผีเวลาเกเรไอ้ดีอาเชนจีชีดเอาตระหนี่สุดท้ายอิงกว่าเทกันเนี่ยจังเดจังทงท้ายลูกันนี่เลี้ยงแล้วก็มองหัวตะเพียงเมียวมีก้าวขับไปดอกคงทว่าลาบีจ้าไปเย็บปัจจุบันแต่มาเรื่องเลือดเวเนี่ยพี่กันไป พันชั่วท่าไรจ้าเลยกูร้องจ้ารีกันเลยชั่วหนอท่าเราก็อาก็ยงกันนี่จ้าไปไหมลูกด่านยี่รีเออเอาก็ไม่ใช่ไหนไหมแต่ก็ยังเสียงมีบอกกูปังคะแนนเลยจ้ากันยิ่งตัดตัวเกเรปลุกอัดใจด้วยเท้าเอามาเลยเจ้าตัวพักการอเตโนมาใต้นายมุสโอมาใต้มาโนเอาเมียตากันยันเนี่ยฮันบาบาพี่อะไรต่ออุตากาสุเรตุกันอุกามาทูท่าเรนักการสรุปกูพี่เป็นยันละวันนี้ใช่ปีกางเกงมอบยืดเต้นไรต่อลีเดมาเบสรุกันนี่ เมื่อนี่เด็กนักอ่ะตัวเองพียงตัวเกเรถ้าไม่เล่าเล่าจีมาเลยมวยนักอ่ะที่อ่ะโดดอะไรจีน้ำมันไปเอาเมียตาโรโก้ฉันพิวบอกเวลาแค่เจ้ากางเกงมองกันนี่ทั้งหลังต้องน่าสาหร่ายจีมาเลยต้องมองอุตพิพิคับไปแต่หงดูเส้นหลังกะลงหัดกางเกงเมียนายยาเลยมวยนักอ่ะเลยกะลงหัดกางเกงเมียนอ่ะจังหวะเดียวจะโตเร็วเว้นพี่หันเปลี่ยนไปไหมมันมีรอบไปช่วงท่าเจ้าเล่าเต๋อเรื่องนี้ก็ชีทุ่งเสียดาวขันนายยาเลยข้าเลยกันนี่เนี่ยทารี แล้วเต๋อท่านเจ้ามือนาคาจีมาอยู่ไหนไหมยิ้มยันตะมียาโกอามีเนี่ยยัยจานี่เรื่องอันนี้น้ามาชีเลยแต่เป็นไงด้วยทรัพย์เพียงเนี่ยจู่เป็นลุ่มสิงโกนี่มองกองอารอยกเสียงมาจีบุเรกก็เลยจะยาวลุปัสสาวะเอาหน้าเนี่ยงี้จีนี่เรื่องเช่นจังชาวบีเอามาเย็นนี่เรื่องตัวก้าข้าจะได้มาทุ่นทารีเส้นสวยอยู่แต่จะมียาโกทั่วอยู่ปีมันมองเลยตัวละกันอยู่มาทุ่นทารีปลุกอยู่ด้วยอัตวินลากาแต่พี่จีลากันเองเต็มบทตะลี่ปัสสิง
င်းဆောင်တွေရဲ့ဓာရီကအထက်ဆရာတွေရဲ့အမိန့်နဲ့အထူးအာဏာအနေခံထားရတဲ့အတွက်နည်းနည်းလေးထိတာနဲ့တိကနေပြက်ကြလောက်အောင်ထမျက်နေခဲ့တယ်။မိနစ်အနည်းငယ်အကြာမှာတော့ဘလူးတွေကအင်းဆောင်တွေကိုရင်မဆိုင်နိုင်တော့ပဲသူတို့လာရစင်းမြစ်ဖြစ်တဲ့ဓမြောင်အယိုးတွေကိုပြန်လည်ဝင်ရောက်သွားခဲ့တယ်။ဥတက်ကတို့ဆရာတပည့်လေးအခြေအနေမဟန်နာကိုသိတဲ့အတွက်လေးပြင်းတစ်ခုဖြစ်ပေါ်အောင်ဖန်တီးပြီးထွက်ပြေးဖို့အလို့အောင်မြတ်တာကဘယ်လက်ပညာဆက်တွေအလုံးကိုဖြတ်တောက်ပစ်ခဲ့တယ်။ပညာဆက်တွေပြတ်တာနဲ့လေးချုံသားအလို့အတန်တွင်အတူသေးမြင်တဲ့ငွေနှမ်းကျိုးမြင့်လေးပင်ကလေးဟိုခွင်းကရောက်ရှိလာပြီးဥတက်ကတို့ဆရာတပည့်တွေရဲ့ချီတွေလက်တွေကိုလှုံမရအောင်ချုံနှောင်ထားတာကိုမြင်လိုက်ရတယ်။ဦးသက်ကတို့လည်းအာကုံသုံးကလွမြောက်အောင်ကြိုးစားပြီးမြုံလီတင်းလီဖြစ်နေတဲ့အချုပ်အနောင်ကိုအန်တုနိုင်ခြင်းမရှိတဲ့အတွက်မန်ကိုချကအရှုံးပေးခဲ့ကြတယ်။အောင်မြတ်သားလည်းဦးသက်ကတို့ဆရာတပည့်တွေကိုရှေ့ဆက်ဒီလိုနီလာမျိုးကိုအသုံးမပြုဖို့နဲ့ရောက်လက်ဆအစ်င့်မှသာကျင်းနဲ့ရောင်ရင်းစော်နေဖို့ဂရိတောင်းခံကတစ္ဆာရေတိုက်ခဲ့တယ်။ဦးသက်ကတို့ဆရာတပည့်နှစ်ယောက်တစ္ဆာရေတောက်ပြီးတာနဲ့ဝိနကားကဇရုအသွင်ပြောင်းသွားပြီးဂလုံးငှက်ကြီးလေးတပြေးပြေးမှုံဝါးကပျောက်ကွယ်သွားခဲ့တယ်။အောင်မြတ်တော်တို့လည်းတစ္ဆာရေတိုက်ပြီးပြီးမှအချုပ်အနောင်တွေကိုဖြည့်ပေးပြီးအင်းဆောင်တွေကိုပြန်ပို့နေတဲ့အချိန်ဦးတကရဲ့တပည့်ကဓမြောင်ကိုစုတ်ကင်ကရုတ်ချင်းပြေးဝင်လာခဲ့တယ်။မလုံနဲ့ဦးတကရဲ့အတန်းအဆုပ်ဓမြောင်ကင်ပြီးပြေးဝင်လာသူရဲ့ကိုကနေအချိန်ဟုန်ပြင်းတဲ့မီးတောက်တွေထွက်ပေါ်လာပြီးချက်ချင်းစုသလိုပြောင်းပုံတွေအဖြစ်ပြောင်းသွားခဲ့တယ်။ဟာဒီကောင်တစ္ဆာကောမထီမဲ့မြင်ပြူတာပဲမောင်ကောင်ကစုတ်တက်တက်နဲ့ရေရွတ်နေချိန်မှာတော့ဦးသက်ကကတော့ခေါင်းငိုင်းဆိုင်ချပြီးမြေကြီးကိုစိုက်ကြည့်နေခဲ့တယ်။အောင်မြတ်သားတို့လည်းဦးသက်ကတို့ကြင့်ကြံနေတဲ့ကောင်မောက်ကြင့်စဉ်ကိုရှေ့ဆက်မတက်အောင်လှုပ်ဆောင်နိုင်ခဲ့ပြီးတောဆက်ကိုပြန်ထွက်လာခဲ့လိုက်တယ်။တောဆက်ကိုရောက်တော့တောင်ဆောင်နဲ့လွတ်လိုက်တယ်။ရွှေတစ်တုံးကအတင်းဆောင်ကျိုနေခဲ့တယ်။ရွှေတဆုပ်ရွာကနေပြန်ထွက်လာပြီးတဲ့နောက်မှာတော့ရွှေညောင်မင်းဆိုတဲ့မြို့ကိုရောက်ရှိခဲ့တယ်။ရွှေညောင်မင်းမြို့မှာခိတ္တနာရင်ခူးမဆိုတဲ့လူတယောက်နဲ့ဆုံတွေ့ရကနေဇလန်းတစ်ပုဒ်ဖြစ်တည်လာခဲ့တယ်။အဲ့ဒီဇလန်းကိုတော့အောင်မြတ်သားနဲ့ပျောက်ကွယ်နေသောဖခင်ကြောင့်ဆိုတဲ့နာမည်ပေးထားပြီးတော့ဒီနေ့မှတန်စင်ကတဆက်ထဲတင်ဆက်လို့ပေးသွားမှာဖြစ်ပါရဲ့။ဇလန်းနားဆင်ဖို့ဖိတ်ခေါ်ပါရရှင်။ရွှေညောင်မယ်မြို့မှကျိုးစိုးပါဤဆိုတဲ့စိုင်းပုံနာရောက်တော့အောင်မြတ်သားတို့ဆရာတပည့်တွေခိတ္တအနားယူခဲ့ကြတယ်။အုတ်ဆိုင်မိုင်းညိုနေတဲ့ညောင်မင်းတွေမြို့အဝင်ဝမှာတန်းစီပေါက်ရောက်နေတာမို့ရွှေညောင်မင်းမျိုးဆိုပြီးနာမည်တွင်တယ်လို့ပြောကြသလိုဒီမျိုးကိုစတင်တီထောင်ခဲ့တဲ့ဟိန္ဒူလူမျိုးတဦးကသူပိုင်ဆိုင်တဲ့ပစ္စည်းတွေကိုညောင်မင်းတွေအောက်မှာမြုပ်နှံသွားရကနေရွှေညောင်မင်းမျိုးဆိုပြီးအမိတွင်လာတယ်လို့လည်းဆိုစမှတ်ရှိခဲ့တယ်။ရွှေညောင်မင်းမျိုးမှာတော့လူမျိုးပေါင်းစုံဘာသာပေါင်းစုံစုဝေးနေထိုင်ကြပြီးအချင်းချင်းခိုက်ရင်ဖြစ်ပွားခြင်းလည်းမရှိသလောက်ရှားပါးခဲ့တယ်။တရင်ကျိုပွဲတော်ဒီပါဝလီပွဲတော်အစရှိတဲ့ဘာသာရေးပွဲတော်တွေကျင်းပတဲ့အခါမှာလေသူဘာသာကုတ်လူမျိုးခွဲခြားမှုမရှိပဲတွေ့သည်မလူအလုံးပျော်ရွှင်စွာဝင်ရောက်ဆင်နွှဲလီရှိကြသည်အခုလဲအောင်မြတ်သားတို့ရောက်နေတဲ့အချိန်ကကစုံညောင်ရီသုံးပွင့်ကျင်းပနေတဲ့အချိန်ဖြစ်တာနဲ့အညီမြို့ထဲမှာရှိတဲ့ဗုဒ္ဓဘာသာလူမျိုးတွေကတော့ရေအိုးလေးတွေကိုစီရွက်ရင်ညောင်ရီသုံးပွင့်နေရာစီသွားနေကြသလိုအခြားဘာသာကြားလူမျိုးတွေကလည်းသွားလာနေကြတဲ့သူတွေကိုရင်းရင်းနှီးနှီးစကားပြောဆိုနှုတ်ဆက်နေပုံလေးကညီရသူအဖို့စိတ်ကြည်နူးစရာဖြစ်ခဲ့ရသည်ဟေးခူမနေကအဝတ်အစားအသစ်တွေဝတ်ပြီးဘယ်သွားမလို့လဲကုံကြောက်ဆိုင်ဖွင့်ထားတဲ့ဟိန်းနူအဖိုးကြီးကလမ်းပေါ်မှာတောင်းနေတဲ့ခူမဆိုတဲ့သူကိုလှမ်းဆောင်လိုက်တော့ဟိုလူကလုံကြီးစားနှစ်ဖက်ကိုဆွဲကလမ်းလျှောက်နေရကနေရက်လိုက်ပြီးဒီနေ့ကဗုဒ္ဓမွေးနေ့လေဒါကြောင့်ညောင်ကြီးသွားလောင်းပြီးမေတော်ကျောင်းကိုသွားမင်းဟာရီဖရာဆက်နော်မေတော်ကျောင်းကိုမသွားတာကြပြီမဟုတ်လားတခါလောက်သွားအောင်နော်မေတော်ကဒီနေ့ပဲထူးခြားနေတယ်လို့ပြောကမြောက်ကျမြောက်ကျနဲ့ထွက်သွားခဲ့တယ်။အောင်မြတ်သားလေးပြောချင်တာပြောပြီးထွက်သွားတယ်။ခူးမဆိုတဲ့သူကိုမျက်မှောင်ကြုတ်ခါစူးစိုက်ကြည့်လိုက်ပြီးမောင်ကောင်းကြီးငါတို့တော့အလုပ်ပေါ်ပြီးသွားကြရအောင်လို့ပြောပြီးခူးမနောက်ကိုလိုက်သွားခဲ့ကြတယ်။ခူးမကညောင်ရီတုံးတဲ့နေရာကိုဦးဆုံးဝင်ကအချားသူတွေနဲ့အတူညောင်ရီတုံးချင်းဖျားရှိခိုးချင်းတွေကိုပြုတ်လုခဲ့တယ်။ဖျားပေါ်မှာရှိနေတဲ့သူတွေကတော့ခူးမကိုမြင်တော့ရင်းရင်းနှီးနှီးနှုတ်ဆက်တာမြင်တော့ဒီလူကလူချစ်လူခင်တော့မြားသားပဲဆိုပြီးတွေးမိခဲ့တယ်။အလုံးပြီးသွားတဲ့ချိန်မှာတော့ဇေဒီဘောကနေဆင်းပြီးဟိန္ဒူလူမျိုးတွေနေထိုင်နေအရက်ဘက်ကိုထွက်သွားခဲ့တယ်။မကြာမီလေးပေပတ်လေလောက်သာရှိတယ်။မေတော်နန်းတစ်ခုရှေ့ကိုရောက်လာပြီးအသင်ပါလာတဲ့အမွှေးနှသားတွေကိုထုံးညိကနှုတ်ကနေတဒိုးတော့နဲ့ပြောပါလိရော။အောင်မြတ်သားတို့လေမလုံးမကန်းကနေသူပါလို့မလဲဆိုတာစောင့်ကြည့်နေတဲ့ချိန်ဖ
พยายามจ้องเงยหน้ากันเลยข้างล่างตอนนี้สุญญ์ยันสวัสดิ์ทบอลากันเลยข้างล่างตลอดมาไม่ใช่เว้ยสุญญ์ยันสวัสดิ์เนี่ยทบอลาเรียตันวิจังคู่มาเดียวอันอตัวบีเบบีโอจีไลต์ตบเป็นอันน้องมาใช่เนี่ยเอาเมียตาโรก็เมียด้วยตัวกันเลยฮอลลูดีปูมันนี่จ้าเนี่ยทบลากันเมื่อวานลูซี่นี่ยาวตัดตีนี่เด้อเนาะสกัดทางเว้ยเนี่ยแล้วพี่นี่เนี่ยคู่มาสกัดจังเอาเมียตาโรมันนี่ตาโรเว้ยอ่ะใช่ก็ทบลากันเลยเด้อลาจ้าลาจ้า ไม่สวยรู้ก็ยังอ่ะดีมีมาไม่ดูบุ๋นอ๋อเจ้าตัวดีมีก็เขยตัวฮันเลวเวลาระบาเมื่อวานพี่อ๋อยูยังนี่เดลูซี่เนี่ยก็งานรู้ช่างนี่เดพยายามจะงดด้วยอ๋อกูยี่ปีไหนเนี่ยเดอะไรเต้นนู่นเนี่ยก็พี่อ๋อทำยังล่ะติงพี่อ๋อตัวลูซี่เจ้าตัวว่าพามีกูยี่ปียังมาเลยคุณน้ากับเขาลองแต่หนุ่ยจ้าเลยมาเอาละอะไรก็เมื่อวานอ่ะสาวนี่ก็ลูซี่ยังนี่จังตัดที่ปีดังเมื่อวานอ่ะคุณลอลอซี่ ตัวพี่เจ้าหน้ารีก็เจ้าก็ตัดสินเต็นโอ้ก็พี่เขาให้ท้าวารีเกิดท้าสูเลยเจ้าตัวบาลูปียามาเลยสุราพี่ว่าเมื่อวานที่นี่ก็ยังนี่ดังเนี่ยป้องยาเจ้าหนีไปตัวเองยังเส้นจังอาหารอะไรเดี๋ยวจะนี่ยามาชี้นี่เด้ออะไรจังก็เจ้าหนีไม่สวยรูปังบีกูชาเปียบาลูพี่นี่เด้ท้าสูเมื่อวานก็เดี๋ยวลงมาชี้เด้ตัวเด้เต็งโอ้ยเฉลยท้าป้องเอาใจตัวเส้นยาวยาเองเจ้าก็ปูซารีเลวยามา ผู้สาวร่างสูงก็พยายามลุ่มอยู่กับพี่ราล่ะเขาใจเขาใจไม่รอในปัตตะเตกิสารีอากงเจ้าเล่าพยายามมาอากูขัดแค่นี้ละก็จังอาหงอเป็นน้ำมาแม่มาตีระเวไอ้ยังไงโยจังอาหงอตะเกี้ยสี่เกลูละสี่เกลาปอทีมโยสัตย์ดีเดไอ้เดียวหน่วยว่ามหาราชาโกรายสาวท้าเกลาลูกพี่เลยพยายามจังเย่เอาเชื่อมาเลยสวยดีปีเดียวไม่รีบงอใส่ท่าทีละการวิวโลจินจ่าเลยตั้งเสียล้อบาดารีก็ พยายามจ้องหนีอันยมโยนิพ่อทวีโมจูซาเกจ้าไปไหมประตูมามาเอาหมิงเก็บบุเอริมามหาราชาเหตุเวดีก็ราชสูเรตเวดียาวก็ล็อกกี้เสียเตียงเนี่ยปูวางไปพยายามจ้องมาชีเรียรีกูเขาอยู่บูจูซาเกดิเอริอาเชยเมโรก็เตียงจินเจียนีราจังตุโรรีอดุนซีเรียงมาตีเกียรีดีอพยจุยจูหลงเกเรตุรีก็พยายามจ้องเยจันนารีกูชาตินตะเหล่าชาเกไปไหมช่วยยังเป็นลีเป็นเทตารี อ่ะข้างนี้กูรอไม่เอาเข้าจ้าบูตัวเล่นเอาไปเมื่อวานจริงจังสูบีตีจ้าราเวลีลงเกเรเนี่ยเป้าหมายสวากับเพื่อเข้าเรียดีลูดูยี่สี่ไม่ใช่มูจังนั่นไม่หนุ่ยอ่ะลาพยาเจ้าหนี้อ่ะกูประตูมามาตีอย่างเพียวเพื่อเข้าจ้าเลยเมื่อวานเนี่ยเป้าหมายสวาเตียงจริงจังหมดทั้งเพื่อเกิดลูตัวเราคุ้มผิวเรื่อยใช่ไหมเจ้าหน้ากูชอบพูดว่าไม่ท้าสิเกเรตาสูอ่ะคู่กับคุ้มผิวใจยาวีป้อมเข้าใจลงเกเรลากับเมื่อวานกูรัย เจ้าก็เอ็มบีบีตัดตลอดสาขาทารีตามาพยายามจ้างงูชาเรียกค่ะเลี้ยงกูไม่ได้ทับพี่อาสาหน้าต่างพี่อันนี้เดี๋ยวพยายามจ้างหางูพยายามหนีสาชามาเลยตีนี้ยามาเอ็งส่งเจ้าเคเรงปกูรีก็ไม่ยิงก็ตีไหนมาละไม่เอาเนาะพยายามจ้างเนี่ยชาลากูเต็นโอเน่เจ้าไปตีท้ายามะคุมากันสกัดพี่อันนี้จ้างสั่งปกูน่าสนใจไปไม่รู้ว่าพี่อันนี้ตัวอากูอันนี้จ้างหน้าบ้าเลยเสียรู้เนี่ยกูยังพี่อันนี้ตัวบ่มาหอบผู้ลูกพี่อันนี้ ไม่รู้ว่าต้องเต้นนู่นยังกูเชื่ออยู่ที่ที่ศาสนาสุรอาปาปาเจ้าเทนทาราทับปูสวามีปูเมฆคุมากะก็เต้นนี่นกขมุริโกลันเนตบีเอาเมียตาโรโกเชื่อสงฆ์เอาสงฆ์จีนี่เกเรพยายามจ้างหูชาเรอพยายามเจ้าตัวเป็นเอาเธอสีตีนนั่งดากุเลยแต่ที่ท้าจีเอาแต่เสียล็อกกามาช่วยยังมีไต่สุรานั่นไม่จีเบอะไรแต่ก็เจ้าตัวอักขุชามีพยายามเจ้าโน่สิจ้าวเจ้าตัวนกพาร์ตูริมเข้าป่าว โอ้โหมาลูเรื่องลานีบีตัวใจยาวเอาเมียตาสก้าสาวพี่ไรไปกูมาเล่าก็สวยกันลายล้านใจพี่ชั่วตัวเกจารีแล้วเอาตัวคู่มากะขมยารู้มาเลยนี่สิยามาชีวสุรงเจ้าหนี้ได้เอ็มมาเวเตปอเอ็มมาก็เจ้าเย่มวยทาร์เด็กคุยรีเย่เวชีดาลูพี่บีข้อสังตัวเกเรย่าไปเอาตัวคู่มาชั่วจุดเองตีส่งไปกลางหินเนี่ยสาบีสก้าสมีทั้งพี่หนี้เกจารีขณะนี้ตัวคู่มาเจียว
along go nanere takata bada sakari ne, lan yon tara go le tama miena yari. Tim yebo nema popia tara ga, paya tang hong shide niari mahope, jang barawo nema shini de, jirana taiko ba popia tara bing, omyata ye sakata, kumago, mongo ma wanda aya pietwabi, tasu, toto shadri do ma bono, shadri yin dao kakede sinko mudri, duito duila nine, dimati, paya tang awe ma takong nala bongo, Sautu tara miene mala. Okay, miemali. Dia de bea pia tango. Piane moma mo yuce tatu mahope. A tego we sima tari a sauniga. Naruye kana gogo. Dazazi pia coti jali me. He? Gumaga yuce cantayado maholasia. Maho debu. Nga tim yoyayi. Kumaga a juice on the bobe she didi. Dabe me a tassia di riga. Jong hong pian shabogo a me she la rajang. Patanza she do shaw la rani. A tin pupo yue tari lo ten midi. Dasu, jong hong a benia nala machina lesia. Pony pia taraga, tip you sound tari bayendabaga. City the soupy manchanibi. Tupi and ninama. Paya jong hong ponza. A chon tatri party datang. Dimio machide shi hong paya. The sugo a yen laisha yale me. City hong no murema machibubia. She de city be male. Paya jong hong it duran solo patacuma mummy and me buno. Dikesarigo me bodra. She me now me lutiyon a drivo lule me. Kuma, me no mu ma ata a tizo. A po a papa duri shile. Murema so ye no. Kuma ga a danja sinza bima. Isat pansure is an apoti deo do shile. Duata ga kamante ya niba lao do shibi tene. Dabe me a kuchenti. Piella damani dome. Hobi, daso manetai. Isat pango. Tu sigo, duatara po. Omia darole. Saga wango lasa da libe. Kuma season bait in near Isabi, and now you like Jarry? Luli, Tazan Luli, a Isa de Almiataga? Nabiga Nikoni de Atanza, Nula be Tazi Lido, Togu means on a bee pianidi, Bongango bo on Karong Jetari, a poo de Yoko Miela Yari, a poo Padum Yali, a poor Lulido de, ain't going yet a yimbe mani dava, now buying a Lulido pionidi, Pia Zong Yoko Dwiti, Isalan Totama Tuba Yaza Lonidi, Kasin Sigo Twa, Longin, Nanin Loga, Tabawa Aliyo Puja Kitty, Ogu Talon Tekani, Paya Jompiani Patati, A Yiji a Tau Tata Kugo to Yatari, Tu a Dream, a Po Janio, Lolai Dalu Pio Light, A Po Oa Omyatago Pio Pidani, Paytari de Gao, Piaka Piantwa Kitty, Mane Yoto Omyataga, Kumago, Jo Jom Pio Piapi, Isalan Totan Pago Twala Kilati, Oyoto Nosi Putema, Tetari La Payego, The Jaichin Ayada can tongue it. Ludioko, you know, Gazin Sura Kamia Lavia. Hotelly, Papia Luli, a same thing like Davia. Toka, a po janio, no like de duba. A po janio sore at Dango Jaro. Gazing not dollars at lape, Goko Chabi. Ago Senaga. D. Apoji, Josie Malara at Dojavi. Pakisani, no like Dali. Sheo Paya Jampia Gaisani, Batabi. No like Daba. Mima a yeti at Tauta. Shatari le Puri. Omia Tazagata. Kasinga and Oman Shani Day, Kumane Mongongo Chile B. Turu Gayo, Saitalu Java Mala, Saitaba, Turuale Tone Adudu Alo Loni Dudu Babi, Omyata Zagata, Kasinga Tuni De Zayasigo, Shell Tobi at Dentaro, Wabutalongo Ganga Pianyo Lagiri, Titea Pisigaro, Molo Visia Tayo Ogu De Gani Jara, Atea Mibo Maro, Isalan Badaneo, Yama Badane Maji Tari, Kasinga Omyata Gordlan Baby, No si bude janide, la paye la tango quacane mota pialite, dimi bonga, hindu lumuriatra, a ye tidi pisi pialum, kaisa omingay, then a drum manina on lo bibame, kumaga gazing o tibi, piola da jang la paye taunije, quato qualan jivalio, nga bama mama molo, di a logo loni raba kumai, nga lo jene sui, shwee tell them bram yari go down, set augazalu yari, ha ha lupiobi, how do the logo can be? Tota Adrene go wing out to a getting. Aumia Tarule, Mibon Yarani Pianci Lato, Enu Pia Chong Hong Tini Yaga, Sitra Pia Yi Dumba, Gai Nea Aguama. Tishidis Sude a Tuggle, Shatri to a getting. Dabi Miss Sitra Pia Sura, Beni Ama Shima Matida Tang, Lai Shabu Twalare Chi, Lama Isot Pine, a Mamatin So Malio, a Pine, Pedomalo Levia, Oh, Badumia Lelo, Uma Bala. Not Tayara Nyalu, Lanshao Tuanida, Abai, Dimu Manida, Ningeligano, Eli, Naye, a poor, a poor, a pea, a midriga, a sa,
ดีมีก้าเบลีป้าพี่ลูเลยดีมีมาสเตอร์ทรัพย์พี่อ่ะแต่สูชินาจ้าวูลาลูไม่เจอหรอปะป้าน้าเมย์สเตอร์ทรัพย์พี่อ่ะเฮาล่ะเฮาเดี๋ยวไปจ้าวูน่าว่าสีเกล้างาปูราบาดามาเฮาโตอ่ะที่เอชามตีบูทำไมไม่ง่ายมีบารีพี่ร่างกันหรอสีเขียวจ้ารีสเตอร์ทรัพย์คันนี้สูตรจ้ารีพี่อ่ะแต่สูรอสีเรลูซามาเอาอะไรพี่อ่ะก็เป็นน้ามาสีได้ยูบีมีมาตัวแต่เฮาอันนั้นพ่อพงศ์โตเรมา สิ่งที่จะสูญเสียลูรอจามีได้ลูกาเลี้ยงนี่ยากาเลี้ยงเนาะประตูมาเลยมาตัวจับบุกว่าอีสุบายสกาจังเอาเมียต่างกันมีบางคนจีหลังตรงสิ่งที่อันนี้ด้วยมาช่วงนี้ไปปั้นหนุ่ยทุ่นนี่เลยให้สเวทาร์ก็มีรายยานี่จีสุเบย์ไปเจ้าตัวอัดอายจีเด็ดเรียนสกาชาไลต์ตลอดไปงานเลี้ยงที่ตลอดพี่อภิรักษ์ว่าอารมณ์ลูบาบุกว่าเอาเมียตารู้เลยเนี่ยตีด้านในชั้นสุดตลอดไล่ตัวจับบี ตัวตาเขามีก็เจ้าลาโร่ลูกเดียกเขามีเนี่ยไก่ดอรี่เด็กก็เจ้าลาเกลิงไก่ดอรี่เด็กก็ตัวขันพี่ลาปีใจมาโร่น่าเรียมาเห็นดูบาดาสกาดันด้วยตีดูเจ้าลายาบีจะได้มวยเนี่ยหนุ่ยสักเนี่ยเท่านั้นตลอดข้างซ้ายลายาดีแต่ที่ท่ารอตัวรู้เรื่องน้ำมาชีนี่จ้าบีเอาเมียตาสกามาส่งเข้ามาบีนี่เห็นนี่เรียมยาลงมาเมียสวากาไก่ดอรี่จ้าเรียมาปอลาเกลิงคู่มาการอ่ะยันน่าเนี่ยน่าก็สู้ตัวบีไม่เอาเมียตาเนี่ยมองกองการอ่ะ มาตรงโน้ตเพลย์ยูทูบีลายาและอันใดพี่ญาบุยึดใจแข็งในเกลิงอาศัยมารอในเยริยาลงในปัญสัยทาร์ดูรีกาทว่าตัวเจ้าบุอัตนาดีโอ้ยนี่จ้าบีเมทันเนมันเนมยึดจับปูนี่เองเอาเมียตาโกมาลงสานายเมไก่โดอันเอาผัดเทโกพี่เลวุ่นยาวตัวกิจารีไก่โนโกจอลงปีเจมารอโกรองตาตาเกนสีเดย์สีดีเบียตสูโกมีนตัวยาบีสีดีเอาเชมารอทุนละสับพยองในเน อเมริกาช่วยกูทุ่งสวนเมียนตัวลายยาลีอเมริกาตารู้เลยสิ่งที่กูมีน่ะที่จริงอาวานีก็รู้เลยเป็นมิมิโดสองเยี่ยมเอลูกก็เอาเงินสีโบอัตราเสกูเทกันนี่เลเล่นนั่นสุดท้ายเปียทามารงมาแล้วมาเกิดขโมยไปน้ำมาเมื่อเท่านี้เนี่ยใส่จีนี่เองให้ดูลูมิโอที่เอาเงินลายยาลีงารู้ก็อควิมชีเววันละจ่ายตัวเพลย์เพียร์จังหวะสองเจนี่เดือดดูดีนี่เสียสัญญาเรียกค่ะตัวรู้ก็น่าจะเอามาลูกพอตัดทิ้งท่าจ้าวะ เอาเมียตากะมองกองหัวตรีไปไล่เฉยมารอกมือไปมาเยอะจีนี่เดือดดูกะอัดวิบากอสักคะแนนเลือดทว่าตัวเกลิงเสียมีวงอายาสุยโนต้องบ้ากันในยาอควาหมาพยายามจ้องเมียจะคู่ชีนีบีจะนอรูปภาษาลูกจามาเลยที่ได้ตัววิญญาณมาเวพยายามจ้องเมียก็มาดูมาเช่นเสียที่อันนี้เมียจะปวดปวดรู้เลยไหมคู่มากาเลยเมียจะปวดแต่ลูกปูนีบ้าตัวรูปลูกไปยังมือบ้าสิงารูมีจ้าไหมตัวรูยังพิลูไม่ยาบ้าบุ เอาเมียตาเลยมองเขาเนี่ยกูมาโกตีจามาบีเนี่ยวันเด็กก็อาจจะทว่าลาเกเรจีดีโลเนี่ยไก่เงาเสียเหล่าตัวปีเดชัยมาโรสนุนนั่นวิเนตุลอบันนั่นวิลังกันเนี่ยยาลาเกเรมาจามีอาจารย์ติ้งเจ้าเนี่ยมีวิญเจตคู่กับขลังลางานิมีลายยาลิเดียเชยมาโรเอาเมียตาก็เสียสมตัวโรเบียจะพูดแทนดีกันเลยไอ้ยิ่งอาจจะพูดเจ้าลาเกเรไอ้ที่เฉยเต็มปุ๊กหลังจะมารูปองค์กันสาวทารีปุ๊กก็จะไปยุติยาปอลาเกตโล ตัวเย่หน้ามารอเต็มปุ๊กด้วยกันสาวทารีว้าว้าพังพังปุ๊กด้วยเสื้ออุ้งเท้ามันเนี่ยปลาลากเกเรเสียเสียตาตากะตัวพลาเบ่เขาดีตัวรู้กันชีวะพยายามจังสังหงส่งเจนี่เรียนนั่นไม่หนุ่ยเอาเมียตากะมองเขาเนี่ยกูมารู้เหตุการณ์ต่างหงอายุมาใส่เพื่อนยันนักขัดแทนซ้อยัดจีนี่เดียปุ๊กกูตาสู้ใจจีบีเมียจ้าปุ๊กตาเนี่ยเกเรไอ้ที่จริงตัวพลาเนี่ยไม่งาเป็นมาชีนี่เดียว้าว้าพังพังปุ๊กด้วยกันเอาเมียตาโรกู มองทบทวนเอาใจค่ะสิดูลากิจารีถ้าเป็นไม่ว่าเรื่องสากลเลยยาวๆชีลานุยกาชีก็สามารถดูในนวัยเจ้าสายนุยลมเย็นเย็นลารามีโนอาจจะเล่จีบีเหม็นแต่ตัวกิจารีอาจจะถ้าเป็นลานนั้นไม่เจ้าตีตีสองเจนี่เลยพยายามจะงดทุกข์ไปบุลารามาเข้าป่าแต่โน้จังโน้ก็เป็นเลยสิกาอาจจะวิ่งอังกุญย์บุลายาจิมเชปารีเจ้าอันนี้เนี่ยแต่โน้ยดีปฏิพิจิง ชีวะก็ตั้งแต่คนต้องทารามอแต่อันนี้เนี่ยคนผิวไม่ยาเรติฉันมาผิวไปสองสามปีบาลูเปล่าเลยต่อมาตัวพลานนั่นเองอ่ะตัวเย่ละเอาขังปกโกรีก็อารมณ์ชี้จ่าเรื่องดูสกันเนี่ยเดี๋ยวเลยน้องสาวผัวไม่ไปเลยจริงถ้าเป็นไม่อาช้ามันมีอะไรปกโกรีกันหรออเมียตาโรก็อาชีมันละสังจีนี่จ่าราโกเลยแต่ที่ทำมีเกเรอะไรอาชีกูมีอะไรกันเนี่ยยังลงเชิงลูมาจากลิงยองนี่ทว่าปอลาบินตามมาลูเรมามีอ่ะเอาปองกูเอทาร์เรพยายามจ้องเบียดคู ยงกันในปอบเบาลาเกเรงกงวงเจ้าดุยก็ให้ดูบาตาชีพีโร่พยายามรีปองแซนทวินถูปูโซทารี
mau awin wakale, ayam main piani de jari kali, kanan swati si ni kiri. Adi acing piyatang apa bago, Shiva Ganesh, Parvati Medo, Shiva Lincoln, Nandi Nwami, Kati Kearogo, Koza Pure Sinturi, Pianta Labi, Koyangkowa Taupaswa. Wewe Pianta Nige Jari, Kumaga Dago Mino, Hamasau Naime Tai Chaga, Acing Mau Miaswa Shiko Baliyo, Aumyatane Mangkanguro, Drapala Name Gurai, Kayi Ujo Pupi, Piajang Adwin Bago Kosang Dwa Kiri, Adwin Mai Maro Hindu Badayi, Piyari Pongru Rigo, Laya Miaswa Tulu Tapi, Mujain Laswa Dong, Shana Mau Miaswa Bari, Asintazari Ne Puzo Tara Gomien Layari, Eri Acing, Drapala Name Nga, Latema Gaitari Damaru Bongu, Lilai Do Yotu Dima Gatari, Aboyan Atari Kwa Jala Bi, Ategani Shwita Ati Bide, Mula Pongzan Twa Bola Giri, Tendo Tema, Kuma Sore Lubala, Bavari, Kuma Sura Janova, Shiva Amino Aya, Tene Adu Balare Bogorigo, Di Jano Rego Wintwa Kwen Piu Laiti, Jano Piu Bi Moma Medu, Layo Baga Tinko Rai, Usan Bido Kosan Lava, Aumya Tarure, Akuma Sete Lini Narigo, Pisho Laipi, Dropala Name Kore Nago, Laipa Jishu Kejari, Jang Auche Maro, Shaniyabo Miaswane Sima Tari, Tapana Dai Duyabi, Lonzo Mia Piare Sam Achadrigo, Nien Duyke Yari, Dilone Nia Anna, Laipia Bije Maro, Jangu Dugu Aswane Piane, Piao Pia Laijabi, Apian Lan Sati, Laipo Bige Jari. Aumya Tarule, Kumago Ticha Anna Bibi Mo, Jang Pubi may buttons and malagin a chinti, Ubo the rin saudibo, mazayi, twa lagera, sitra paya anayado, Turugo yachini de city de ugo mianayari, Jalubia ke pianide, let a pogo awasane sinau be, let a pama tao, jijibao, soka in tari duga, Aumya dago miano, ayo a de baby, siarugo saunida javi, Akuma with so yarore pialu, yora ule jala yari, ting up patule, patan totugo sauni yarali, Toka dim yu ye muse out jamu, me jotuba. Mugo yanturi la thing by kinyama, sitra payare ma shiri, tapana rigo suzi bi, nea pion shri ke javari, dita puema muba jatwado, taintare tapana rigo, piama yu nai ke javu, akusu, tapana rigo mula sitra payama, puzo nai ma jotu lumyo jama, dia dre jotu to puet a kulo, siago muoni javari lubiobi, anoko piano do. Daya dan chadri palabwani, dayi dayan piani de siti buba atogo, nyanai yari, deno tapana piasirigo, aku padu ting pai tarali, bogo a tainan shin piate, umya jonsu du ting pai tarali, dua luba wama, yuzaye yopa piake raza, chadanarigo tu si yung jizwa anan tarke rava, dua muzami anane, sitwa koma ma ni tai mari, tu si ma shire tapana piasirigo, pian yunai mo siya kuni bewa lo tong suwari, Lolo Zero, Tipia Jampiago Moma Moshi Didi, Dikisa Bin no Guni Bibame, Jesu de Malaysia, Jodole Pia Jampubiane Aka, Lo Ankudo Bawin Piasi, Gong Miswa, Dilone Omya Daruli, Pia Jango Moma Bime Patansa Bogogo, Sausai Nikibi, Dona Didi Jaji Maro, Yama Biwa India Nangada, Tatita Ujala Giri, Diolaro Omyata, Kumarone Sondribi, Dame no Piogwe ni de Pia Jango, say your go on nebbi pubin song your kejari. Ari pubin humaro, sitwa zidi ma ni jari, bogo drile bawin kedalo, anene a yaya ma shiding, patansa drile bawin kejari, no so guma garo, shiva pia jamo, bujari piala gebi, omya dado garo, sitwa pia tapana a show dovo, tamil pishin kejari, hakemashi, digni tanzino tene yetinsam hugaro, dimarin pisong gebi pipari, Salan Asama Asondai, Nasin Bigetari Adoli, Jesu Amyaji Jemari, Salan Gauri Nip Yanis Sondri Vamishin.